ກັບນ້ຳຊົມພູ. ແກ້ເຜັດໄດ້ໜ້ອຍໜຶ່ງຢູ່ຄັບ. ຂ້ອຍຍັງຊົ່ວແດ່ ຫາຍເຜັດແລ້ວໜ້ອຍໜຶ່ງ. ນົມຊົມພູ ດື່ມເພື່ອສຸຂະພາບ ອະລ່ອຍຄັບ. ຫາຍເຜັດແລ້ວພີ່ນ້ອງ ກິນເຜັດໆ ມາກິນເຢັນໆ ເຊົາເລີຍ. ຂໍຈົບຄລິບ.